ଫ୍ରେଣ୍ଡସ୍, ତ ଇ ଯେନ୍ ଭିଡିଓରେ ଶିଖମା ଆଉ ଗୁଟେ ନୂଆ କନସେପ୍ଟ। ତ ଏମିତି ବହୁତ ସାରା ମୋର ପାଖେ କନସେପ୍ଟ ଅଛେ। ତ ଇନେ ଆଉ ନୂଆ ନୂଆ କନସେପ୍ଟ ଶିଖମା। ତ ଦେଖ, ଇନେ କାଣା ଶିଖମା? Conversion of fraction into percentage. ତ ଫ୍ରାକ୍ସନକେ କେନ୍ତି କରି ପରସେଣ୍ଟେଜରେ କନଭର୍ଟ କରବେ, ଚାଲ ଶିଖମା। ତ ଦେଖ, ସପୋଜ ମନେକର ଆମର ଗୋଟେ ନମ୍ବର ଅଛେ 5/2, ଫ୍ରାକ୍ସନାଲ ନମ୍ବର ଗୋଟେ ଅଛେ 5/2। ତ ଏଟା ଯଦି ପରସେଣ୍ଟେଜ କନଭର୍ଟ କରବା ଅଛି ବୋଇଲେ କାଣା କରବେ? ଇଣ୍ଟୁ 100 କରିଦେବେ। 100 କରିଦେଲେ କାଣା ହେଇଯିବା? ପରସେଣ୍ଟେଜରେ କନଭର୍ଟ ହେଇଯିବା। ଓକେ, ତ କାଣା କରବେ? ଦେଖ, 5 ଅଛେ, ଏଟା କଟ୍ କରିଦେବେ, 2 ଇଣ୍ଟୁ 2 ଇଣ୍ଟୁ 50, ତ 100 ହେଇଯିବା। ତ 50 ହେଇଗଲା, ଏଟା କେତେ ହେଇଗଲା? 250, ସରି, ହଁ, 250 ପରସେଣ୍ଟେଜ ହେଇଗଲା। ତ ଦେଖ, 5/2 କୁ ମୁଇଁ କାଣା କଲି? 250 ପରସେଣ୍ଟେଜରେ, ମତଲବ ଏତିକି ବାହାରିଲା, ପରସେଣ୍ଟେଜ କନଭର୍ଟ କରିଦେଲି। ତାହେଲେ ଆଉ ଗୋଟେ ନମ୍ବର ନେମା ଆମେ, ସପୋଜ ମୋକେ 1/4 ଅଛି। ତ 1/4 କାଣା କରବା ଅଛି? ପରସେଣ୍ଟେଜରେ କନଭର୍ଟ କରବା ଅଛି। ତ ମୁଇଁ କାଣା କରବି? ତ ଇଣ୍ଟୁ 100 କରିଦେବି। ଆଉ କାଣା ଏଇଟା ହେଲା? 4 ଇଣ୍ଟୁ 25, 100 ହେଇଗଲା। ତ କେତେ ହେଇଗଲା? 25%। ତ କେତେ ଇଜି ନା? ତ ଏନ୍ତି ହିସାବେ କାଣା କରବ, ସବୁ ନମ୍ବରକେ, ସବୁ ଫ୍ରାକ୍ସନାଲ ନମ୍ବରକେ ପରସେଣ୍ଟେଜରେ କନଭର୍ଟ କରିପାରବେ। ଓକେ, ଏବେ କାଣା ଶିଖମା, ପରସେଣ୍ଟେଜରୁ କେନ୍ତି ଫ୍ରାକ୍ସନରେ କନଭର୍ଟ କରିପାରବେ ଅର ଡେସିମାଲରେ କେନ୍ତି କନଭର୍ଟ କରିପାରବେ, ସେଟା ଆମେ ଶିଖମା। ସପୋଜ ମନେକର ଅଛେ ମୋର ପାଖେ 20%, ଓକେ, ଏନ୍ତି ଅଛେ। ତ ମତେ କାଣା କରବା ଅଛି? ଫ୍ରାକ୍ସନରେ ହଉ କି ଡେସିମାଲରେ ହଉ, କାଣା କନଭର୍ଟ କରବା ଅଛି। ତ ଏଇଟା ଆମେ କେନ୍ତି ଶିଖମା ଦେଖ, ତ ବହୁତ ଇଜି। 20/100, ପରସେଣ୍ଟେଜ ତ 100 ଜାଣିଲେ, ବାଇ 100 କରବେ। ତ ଏବେ କାଣା କରବେ? ସରି, 20 1 ଯା 20 ଆଉ 5, ତ 1/5। ତ ଇଟା କାଣା ହେଇଗଲା? ଫ୍ରାକ୍ସନ ହେଇଗଲା। କାଣା ହେଇଗଲା? ଫ୍ରାକ୍ସନ, ଭଗ୍ନାଂଶ ଯେନ୍ଟା କହେସନ୍ ଓଡ଼ିଆରେ, ଫ୍ରାକ୍ସନ। ଓକେ, ତ ଏବେ କାଣା କରବେ? ଇଟାକେ ଜଷ୍ଟ 1/5, 5ରେ ହରଣ କରିଦେବେ। ତ ଇଟା କାଣା ହେଇଯିବା? ଯଦି ଆମେ ହରଣ କରିଦେବେ, 0.20 ହେଇଯିବା। ଓକେ, କରବେ ଏବେ ଦେଖ, ଯଦି ନାଇଁ ଜାନୁଛନ୍ ବୋଇଲେ ଏନ୍ତି କରବେ। ତ 5, 0, 1, ପଏଣ୍ଟ ଦେଲେ 0 ଆସବା, 5, ତ ଏଇଟା ହେଲା କି ନାଇଁ? ତ ଏଇଟା 0.2 ଆସୁଛେ। ଓକେ, କେତେ ଆସୁଛେ? 0.2 ଆସୁଛେ। ତ ଦେଖିପାରୁଥିବେ, ଏଇଟା କାଣା ହେଲା? ପରସେଣ୍ଟେଜ ଥିଲା, ପରସେଣ୍ଟେଜରୁ କାଣା କଲୁ? ଫ୍ରାକ୍ସନ କଲୁ, ଫ୍ରାକ୍ସନରୁ ଆଉ କାଣା କଲୁ? ଡେସିମାଲ କରିଦେଲୁ। ତ ଏନ୍ତି ହିସାବେ କାଣା କରବେ? କନଭର୍ସନ କରବେ। ତ ଏଇଟା ବହୁତ ଇଜି ଥିଲା। ତ ଫ୍ରେଣ୍ଡସ୍, ଇ ଯେନ୍ କନସେପ୍ଟ ମାନେ କେନ୍ତି ଲାଗଲା, ତ ଟିକେ ବତାବେ। ତ ବହୁତ କନସେପ୍ଟ ଆମେ ଶିଖି ସାରଲୁ ନା, ତ କିଛି ବି ଡାଉଟ ଅଛେ ତ ପଚରି ପାରବେ। ଓକେ, ତ ଏନେ ଭିଡିଓକେ ଏଣ୍ଡ କରମା। ତ ମତେ ଲାଇକ୍ କରନ୍, ସବସ୍କ୍ରାଇବ କରନ୍ ଆଉ କମେଣ୍ଟ କରନ୍ ଆଉ ସେୟାର ବି ଟିକେ କରିଦେବେ। Thank you, have a nice day.